ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቀዝረት ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቅርብ እግልኩም ስሌማን መሐመድ ሳዕድ አና። ከዘባዕበ አርሱ እግል አንብት። ወዚር ዑስማን ሳሬሕ ዲብ 19ይ ወዕላ ሜርሐት ሐረከት ገዛ ለአለበን ድወል ወሕኩማት ከሊመት አስመዐ። 25ይ ወጠንያይ ብድራ ሰዐይ ዮም 21 ጃንዋሪ ዲብ መዲነት ከረን እታ ገብአ ዲቡ አቅሊም ምግብ ተዐወተ። ሸዐብ ምዴርየት ዐዲ ቀየሕ ዲብ ሕፍዘት ማይ ወትርበት ለልትሐመድ ወራታት ከም ሰርገላ ተሐበረ። እብ ህጁማት እስራኤል ዲብ ቅጣዕ ቃዛ ዐደድ ለትቀተለው ፈለስጢንይን ዝያድ 25,000 ክም በጽሐ ተሐበረ። ዲብ ዕራቅ ለሀላ መዐሳክር አሜሪካ ለአመመ ህጁማት ባሊስቲክ ሚሳይል ክም ገምአ ተሐበረ። ዲብ መንጠቀት ሄናን ቻይና ዲብ መስከብ ደረሳ መድረሰት መአንብተይት ለጀሬት ብቆትነት ከሳር አዳም አትሌት። ተፋሲል አክባር። ወዚር ዑስማን ሳልሕ ዲብ 19ይ ወዕላ ሜርሐት ሐረከት ገዛ ለአለበን ድወል ወሕኩማት ከሊመት አስመዐ። ተፋሲል እሊ ከበር ምን መንሱር ዑስማን ታብዑ። ወዚር ካርጅየት አሰይድ ዑስማን ሳልሕ፣ እት ዮም 19 ወእት ዮም 20 ጃንዋሪ፣ ዲብ ካምፓላ፣ ኡጋንዳ፣ ዲብ ለገብአ 19ይ ወዕላ ሜርሐት ሐረከት ገዛ ለአለበን ድወል ወሕኩማት ከሊመት አስመዐ። ደሩርየት ለመትሰዳዳይ አተረዶት እግል ናይ ሕበር እድንያይ ተጠውር ለትብል ስቅራት ለሸርሐ ወዚር ዑስማን፣ እትሊ እንሳንየት እብ መትሐባላክ ናይ ቃረት ሰላም ወአምን እተ ክምሰልሁማ፣ ክል ኢነት ዲብ ተሃጎገት መጽእ ለህሌት ኢመስኩበት ማሕበራዊ እቅትሳድ ወድዋር ተሓልፍ ዲቡ ለህሌት ክቡድ ወቅት፣ ዲብ አማን ለተንከባ መትሰዳዳይ ወገለድ ጀዲድ ምህም ክምቱ አፍሀማ። ዲብ ግብለታይ እንክር ዓለምና፣ እት ቀበት ድወል ክምሰልሁማ እት ፍንገ ድወል ለልትረኤ ሐርብ ስላሕ ጂኦ-ሲያሲ፣ መትሐዋራር፣ ኢመስኩበት ማሕበራይ እቅትሳድ ክምሰልሁማ ኢመትነዛም ሓለት ጀው ወገሽላት፣ እግለ አረይ ለገብአ ሚልዮናት ሸዐብ ርኡይ ለኢለአምር መሻክል ዲቡ ሽሙም ክም ህለ ለሐበረ ወዚር ዑስማን፣ ለእግደ ሰበብ ናይ እለ ሕቡልክት ኢመስኩበት፣ ቃኑን ለአሳሱ ንዛም እድንያ እብ ለልብል አምር ለልትመረሕ ንዛም ወዳቀት ናይ እድንያ መሻክል እዳረት ክምቱ ሐቆ ለሐበረ፣ እሊ ልሳዕ ሰበብ ሐርብ፣ መትደማር መጅተማዕ፣ ጎረቶት አርዛቃት ክምሰልሁመ አከዶት ኪደት ቃኑን እድንያ ወንዛም መነዘመት ምጅልስ ቅራን ጋብእ ክም ህለ ሐበረ። ሓድር መአሰሳት ናይ ዓለም እቅትሳድ ወማል ፍገሪትላ ሐል ለኢለአመጽእ ወለኢለአሻርክ ንዛም እድንያ ቱ ለቤለ ወዚር ዑስማን፣ አርዛቃት ወእቅትሳድ እድንያ እብ ጎረቶት ወአብሐቶት ሐገሌብ ድወል እግል ኬለሞት ለትመሀዘ ክምቱ ሐቆ ለወደሐ፣ 60 ምእታይት ጠቢዐታይ አርዛቃት ዓለምና ለትመልክ አፍሪቅያ፣ እግለ ሕውዳት ጥዉራት ለልትበህላ ድወል ዔማት ረኪስ አሽያእ እንደ ገብአያ፣ እግላ ዐውል ለትወሰከ ዲቡ ፈርያተን እብ ሰኒ ቃለ ዐውል ትትዛቤ ክም ህሌት፣ እሊ ህዬ እግለ በዝሐያ ድወል አፍሪቅያ ዲብ ለትኬለማ መሓግዝ ተጃረት ወሐገሌብ ካሪሀን ክም ህላ እብ መሰል እንደ ሸርሐ ወደሐ። ወዚር ዑስማን ህግያሁ እብ አተላላይ ኤረትርያ ምን እለ ሐል ለአለቡ አግቡይ ሕር ክም ኢኮን ሐቆ ለሐበራ፣ ለበዝሐያ ድወል አፍሪቅያ ሕርየተን ዲብ ለረክበ ዲቡ ለዐለየ አውካድ እብ ሰበብ ጌገ ላቱ ቀዋኒን አሜሪካ፣ ሸዐብ ኤረትርያ እብ ቀስብ ሐንተ እስትዕማር አቶብያ እግል ልግባእ ክም ፈርዳ፣ ሐቆ ዐስሮታት ሰኖታት ናይለ እብ ዐውል ቃሊ ለተአከደት ሕርየትመ ምን ገብእ፣ ልሳዕ ናይ እሊ ቀዋኒን እኩይ ለአትለዩ መሻክል ዲቡ ክሪት ክም ህሌት፣ ኤረትርያ ወሸዕባ እግል መደት 10 ሰነት ዲብ ምስምሰ ለኢአለቡ ሐዝር ምጅልስ አምን እንደ ገብአት ክም ህሌት፣ ክምሰልሁመ በረ ምን ቃኑን ወናይ በይን ሐዝር አሜሪካ ወእትሓድ አውሮበ ጋብእ ዲቦም ክም ህላ ሐቆ ለሐበራ። እሊ በረ ምን ቃኑን ላቱ ምስዳራት እግል ቀዋኒን መነዘመት ምጅልስ ቅራን ወእስባት ቃኑን እድንያ ለለዓክስ ሰበት ቱ፣ ሐረከት ገዛ ለአለበን ድወል እግል ትስቀቁ ወተአብጥሩ ክም ወጅብ ሳደቀ ቱ። ዲብ ደንጎባ፣ ኩለን አዕዳእ ሐረከት ገዛ ለአለበን ድወል ታምም አርዛቃተን እንደ አፍዘዐያ መሳዋት ወለለአሻርክ ንዛም እድንያ እግል አከዶት እግል ልክደማ ክምሰልሁማ ለአስበተያሁ መሳዋት፣ ሐሸሞት ስያደት፣ ምልክየት እትሓድ ወስያስያይ ሕርየት ናይ ኩለን ድወል ወሸዐብ እቱ እግል ልስበታ ትፋና። ነሐምደኪ መንሱር ዑስማን። 25ይ ወጠንያይ ብድራ ሰዐይ ዮም 21 ጃንዋሪ ዲብ መዲነት ከረን እተ ገብአ ዲቡ አቅሊም ምግብ ተዐወተ። እትሊ ሓክም አቅሊም ዐንሰባ ሰፊር ዐብደለ ሙሳ፣ ሓክመት አቅሊም ቅብለት በሐር ቀያሕ ሰይደ አስመረት አብርሃ፣ ከምሰልሁማ ብዕዳም መስኡሊን ለሐድረው ዲቡ ብድራ፣ አቅሊም ምግብ፣ አቅሊም ግብለት፣ ዐንሰባ ወጋሽ በርካ፣ ክምሰልሁመ ውዛረት ድፋዕ ለወከለው እብ ዓመት ዝያድ 60 አትሌት ሻረከው። ናይ 4 ኪሎ ሜትር ናይ ተሐት 18 ሰነት ብድረ አዋልድ አንሳት አትሌታት አቅሊም ምግብ እብ ሰለስ ሜዳልየት ልትዐወታ እት ህለያ፣ 6 ኪሎ ሜትር ናይ ተሐት 18 ሰነት ብድረ ውላድ ተብዕን ህዬ፣ አቅሊም ግብለት ሜዳልየት ደሀብ፣ አቅሊም ምግብ ህዬ ሜዳልየት ነሓስ ወወርቅ እቡ ተዐወተያ። ዲብ ብድረ ናይ 6 ኪሎ ሜትር ጂንየር አዋልድ አንሳት አቅሊም ግብለት ሜዳልየት ደሀብ፣ አቅሊም ምግብ ህዬ ሜዳልየት ወርቅ ወነሓስ። እትሊ ተንዚም እትላ ገብአ ብድረ ውላድ ተብዕን ህዬ፣ አትሌታት አቅሊም ምግብ አወላይ ወካልኣይ እንዴ ፈግረው ሜዳልያት ደሀብ ወወርቅ ዲብ ነስኦ፣ አትሌታት አቅሊም ግብለት ህዬ እንዴ ተዐወታ ሜዳልየት ነሓስ ረክባ። ሲንየር አትሌታት ውላድ ተብዕን አዋልድ አንሳት እብ ሕበር እንዴ በገሰው እትላ ወደዉ ብድረ ህዬ፣ ምን ውላድ ተብዕን ናዲ አቅሊም ግብለት ለወከለ አትሌት ዐወት ሀብቴ፣ ምን አዋልድ አንሳት ህዬ ነፈር ናዲ ውዛረት ድፋዕ አትሌት ዮርዳኖስ ሀብተስላሴ ሰልፍያም እንዴ ገብአው ሜዳልየት ደሀብ ነስአው። እብ ዓመት እትሊ ብድረ አቅሊም ምግብ ዲብ ናይ ተሐት 18 ሰነት ወተሐት 20 ሰነት እብ ክልኢቱ ጅንስ፣ ክምሰልሁመ ዲብ ናይ ሲንየር ውላድ ተብዕን እንዴ ተዐወተው ካስ ዐቢ ወ10,000 ናቅፋ ጀዋእዝ ረክብ እት ህላ፣ ምን ሲንየር አዋልድ አንሳት ህዬ ናዲ ውዛረት ድፋዕ እብ ፈዳበት ውቅል ጃኢዘት ረክባ። ዕዉታም አትሌታት እብላ ምና መጽእ 30 ማርስ ዲብ ሰርቢያ ለገብእ ሻምፕዮን ብድረ ሰዐይ እዲነ ኤሪትርያ እንዴ ወከላ እግል ልሻርኮ ክምቶም እሙር ሀላ። ሸዐብ ምዴርየት ዐዲ ቀይሕ ዲብ ሕፍዘት ማይ ወአትርበት ሸትል ስድየት ዓኢላት ሹሀዳእ ወሕጉዛም ጀሃት ለልትሐመድ ወራታት ከም ትሰርገላ ተሐበራ። እት ዮም 18 ጀንዋሪ እትላ ገብአ ህድግ መመቅርሓይ ሽቁል ናይላ ምዴርየት አሰይድ ኪሮስ ገብረማርያም፣ እት ሰነት 2023 እት 10 እዳራት ደዋይሕ ዝያድ 280 ሄክታር አክረት ወዝያድ 75 ሄክታር አሽረዐት ልትሸቄ እት ሀላ፣ 171,000 ሸትል ከም ትሸተላ፣ ዲብ አጻድፍ ምፍጋር ጸሓይ ህዬ ዝያድ 2670 ሄክታር አክረት ወ30,600 ምትር ሙካዐብ አሽረዐት ከም ትሸቃ፣ ወ110,000 ሸትል ከም ትሸተላ፣ ክምሰልሁመ አስነዮት ክጡጥ መዋሰላት ከም ገብአ ወደሐ። መጥመጦር እሊ፣ 390,000 ነቅፋ እግል ሕጉዛት ዓኢላት ከም ተሀየባ፣ እግል 77 ዓኢላት ሹሀዳእ ሰዳይት ሐርስ ከም ገብአት፣ ዲብ ተኮንዳዕ ህዬ እግል 35 ዓኢላት ሹሀዳእ ሰዳይት እክል ከም ገብአት አሰይድ ኪሮስ ሐበራ። ቃእድ መርከዝ ፖሊስ ምዴርየት ዐዲ ቀይሕ ካፕቴን ኪዳኔ ፍትዊ እትላ ሀበዩ ሸሬሕ፣ ምስል ናይ ሰነት 2022 ዲብ ልትርኤ ጀራይም እብ ዝያድ 20 ምእተይት ትነቅስ እት ሀላ፣ ዐገብ ላኪን እብ ሐድ 12 ምእተይት ከም ወሰከ ሐበራ። ሓለት ሐርስ እብላ ከስስ ህዬ ዝላም ሕድት ሰበት ዐለት፣ እተይ ክም ሐወና ዲብ መራክዝ ሸትል ምንላ ዳላ 350,000 ሸትል ህዬ 78 ምእተይት ከም ሸተላ ወዲብ ሓለት ሰኔት ክም ሀላ ተውዴሕ ቀርባ። ሙዲር ምዴርየት ዐዲ ቀየሕ አሰይድ ሀብታይ ተስፋዝጊ እተ ቀደመያ ናይ መከለሲ ከሊመት፣ እት ሰነት 2023 ለትርኤት መሻረከት ውቅል ናይ ሸዐብ ሐቆለ ሐመዳ፣ ሕፍዘት ማይ ወትርበት፣ ሳወዮት ወጸሪግ ክጡጥ መዋሰላት፣ ብንየት ሞገፍ መዲነት ዐዲ ቀየሕ፣ አዳለዮት መሻሬዕ ማይ ዲብ እጌላ፣ መንደፈራ፣ መአለውያ ወሳፊራ፣ ክምሰልሁመ ሸቅየት ሜዳን ርያደት እትለ ሰነት ጎና ምንላ ልትሰርገል ካድም በራምጅ ክምቱ ሐበራ። መፈወድየት ዓዳት ወርያደት ምስል ሐሽም ኢጣልያ ብሑስ ምሽሮዕ አሳር ገዲም አዱሊስ እብ መትዓዋን ለአነዘመቱ ናይ 10 ምዕል ተእሂል እት ዮም 19 ጀንዋሪ ተመ። እትሊ እብ መዓወነት ኤሪትርይን ሰብ መቅደረት ብሑስ አሳር ገዲም ምን ኢንስቲትዩት ፖሊ ቴክኒክ ሚላኖ ለመጽአው ኢጣሊ ሰብ መቅደረት እግል ራብዕ ዶሉ ልትሀየብ ለሀለ ተእሂል ምን ፈሬዕ ብሑስ አሳር ገዲም ወጠንያይ ሙትሐፍ ኤሪትርያ ምን አቅሊም ለመጽአው ዲብ ብሑስ አሳር ገዲም ለከድሞ 30 ነፈር ሻረከው። ለተእሂል ዲብ እዳረት መትሐፍ፣ ሕፍዘት አሳር፣ አምር አካናት አሳር ገዲም ወሕያያም፣ ወሳይቅ ጆግራፍያይ ንዛም ሐብሬ፣ ከምሰልሁመ ምስሉ ለልትጻበጥ አርእስ እንዴ ረከዛቱ ለተህየባ። ምን ፈሬዕ ብሑስ አሳር ገዲም መፈወድየት ዓዳት ወርያደት ኤሪትርያ ዶክቶር አብርሃም ዘርአይ ወኢጣሊ በዐል መቅደረት ፕሮፌሰር ስሬና ማሳ እትላ ሀበዋ ሐብሬ፣ ለበርናምጅ አተላላይ ናይላ እብ ምሽሮዕ አዱሊስ ገብእ ለጸንሐ ብሑስ አካናት አሳር ገዲም ከምቱ ሐቆለ ሐበረ፣ ሴድያይ ዶር እግል ለህሌ እግሉ ክም ልትሰኤ ዲቡ ሸርሐው። መፈወድ ዓዳት ወርያደት ኤሪትርያ ሰፊር ዘመዴ ተክሌ እትላ አስመዐያ ከሊመት፣ ለተእሂል እግል አምር ወምህነት ደረሳ እብ ሐቴ ደረጀት ለአወቀለ ከምቱ ሐቆለ ሐበረ፣ ለደረሳ ምስል በራምጅ ሸቅሎም እብ አትቃራን እብ ገበይ ዕልም እግል ጠወሮቱ ጅህዶም እግል ለአተርዶ አትፋቀደ። ከምተቅብለትነ ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። እስራኤል ዲብ ቅጣዕ ቃዛ እብለ ትወድዩ ህሌት ህጁማት ዐደድ ለአትቀተለው ፈለስጢንይን ዝያድ 25,000 ክም በጽሐ ተቃሪር መነዘመት ምጅለስ ቅራን ሐበራ። ለበዝሐው ምን ለአትቀተለው ፈለስጢንይን አጀኒት ወእማት ለብዲቦም አብርያእ ክምቶም ልትሐበር። እብሊ ልሳዕ ለአተላሌ ለሀለ ህጁማት ዝያድ 62,000 ፈለስጢንይን ልትጃርሖ ዲብ ሀለው፣ ኩሎም ስካን ለቅጣዕ እንዴ ትሸዕተረው፣ ዲብ መሕገዝ ጠለባት አሳስ ክሩያም ከም ሀለው ተቃሪር ለሐብሮ። ለህጁማት ዲብ 21 ክፈል ዘመን ለዐባ ከሳር ዲብ አዳም ምን ለአጅራ እብ ሰልፍ ለልትሸራሕ እንዴ ገብአ ውሱቅ ህላ። ሐማስ እት ዮም 7 ኦክቶበር ናይ ሰነት 2023 ዲብ እስራኤል ሐቆ ለአጅሬቱ ህጁም ሙፋጂ እብላ ተላ ሻምል ህጁማት እስራኤል አስክ እላ 1139 ህጁም ከም ወዴት ልትሐበር ህላ። ህጁማት እስራኤል ዲብ ቅጣዕ ቃዛ እግል ልብጠር መነዘመት ምጅልስ ቅራን ለቀደመታ ሊካ፣ እብ ጀሀት እስራኤል እዝን ጽምት ክም ተሀየበታ፣ ዲብ ምጅልስ አምን ለቀርባ ይማማት ህዬ፣ አሜሪካ ወምሽተረከታ ላተን ድወል ምውዳቅ ጸሓይ እብላ ሀላ እግለን ሕቁቅ ቪቶ ክም ከረዐያሁ ልትአመር። ማሌ 20 ጀንዋሪ ዲብ ዕራቅ ለሀላ መዐሳክር አሜሪካ ለአመመ ህጁማት ባለስቲክ ሚሳይል ወአሰዋሪክ ክም ገብአ ወሳይል እዕላም ሐበረያ። እብላ ህጁማት ዐደዶም ለኢተአመራ ብዝሓም ዐሳክር አሜሪካ ከም ተሓከረው ለልሐብሮ መሐልሊን ዐስከርየት፣ ለሓለት ዲብ ሰብ መዝ አሜሪካ ድቁጣት ከም ከልቅ ጌመመው። ለህጁም ሐቆ ዔቅባይ ሰውረት ኤራን ዲብ አሜሪካ ወእስራኤል ምስዳር ረድ ፍዕል ከም ነስእ ሐቆ ለሐበራቱ ለአተላ። ለህጁም አተላላይ ናይላ ዐስከርያይ ሀለዮት አሜሪካ ዲብ አቅሊም ምግባይ ምፍጋር ጸሓይ እግል ዐረዶት ገብእ ለአጸንሐ ምስዳራት ክምቱ ናይ ቅሩብ መተቅብለት ለሐብሮ። ዲብ ዕራቅ ለሀላ መዐሳክር አሜሪካ ለገብእ ህጁማት አሜሪካ እግል እስራኤል ለአትወድያ ሰዳይት ዐስከርየት ሐቆ ለአብዘሐታ ዝያድ ክም ደቀባ ተቃሪር ለአፍህሞ። ዲብ ዕራቅ ወሱርያ እተ ሀላ መዐሳክር አሜሪካ፣ ዲብ ክፍለት ናይለ ሐልፈ ኦክቶበር ናይ ሰነት 2023፣ ሐድ 100 ህጁማት ከም ገብአ ወሐድ 60 ዐሳክር አሜሪካ ከም ተሓከረው ልትሐበር። አሜሪካ ዲብ ክልኢተን ለድወል ዝያድ 3400 ዐሳክር እት ፍርርት ከም ህሌት ተቃሪር አሜሪካ ለሐብሮ። ዲብ መንጠቀት ሄናን ቻይና፣ ዲብ መስከብ ደረሳ መድረሰት መአንብተይት እብላ ጀሬት ብቆት ነድ ምን ልውሕዶ 13 ደረሳይ ከም ሞተው ተሐበራ። እብላ ብቆት ለአትጃርሐው ከም ሀለው ለሐበረው ሰብ መዝ ቻይና፣ ዐደድ ማይታም እግል ልወስክ ከም ቀድር ጌመመው። ሕኩመት ጀምሁርየት ቻይና ለብቆት ብሑስ እግል ልግባእ ዲባ ቀራር እንዴ ሓለፈት፣ እላ ለአትሸቢህ ብቆት እግል ሸነኮት ለአትትነሳእ ምስዳር እግል ትተረድ ተሐሰበት። ዲብላ ደውለት እላ ለአትሸቢህ ብቆት ዲብ መአሰሳት ከም ጀሬ ለልሐብሮ ተቃሪር፣ ዲብ ወሬሕ ኖቨምበር ዲብ ቅብለት ቻይና ዲብ ለሀላ መብናእ ሸሪከት ተዕዲን ፈሐም እብላ ጀሬት ብቆት 26 ነፈር ከም ሞተው ልትዘከር። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ወዚር ዑስማን ሳልሕ ዲብ 19ይ ወዕላ ሜርሐት ሐረከት ገዘ ለአለበን ድወል ወሕኩማት ከሊመት አስመዐ። 25ይ ብድራ ሰዐይ ዮም 21 ጃንዋሪ ዲብ መዲነት ከረን እተ ገብአ ዲቡ አቅሊም ምግብ ተዐወተ። ሸዐብ ምዴርየት ዐዲ ቀይሕ ዲብ ሕፍዘት ማይ ወትርበት ለልትሐመድ ወራታት ክም ሰርገላ ተሐበረ። እብ ህጁማት እስራኤል ዲብ ቅጣዕ ቃዛ ዐደድ ለትቀተለው ፈለስጢንይን ዝያድ 25,000 ክም በጽሐ ተሐበረ። ዲብ ዕራቅ ለሀላ መዐሳክር አሜሪካ ለአመመ ህጁማት ባለስቲክ ሚሳይል ክም ገብአ ተሐበረ። ዲብ መንጠቀት ሄናን ቻይና ዲብ መስከብ ደረሳ መድረሰት መአንብተይት ደረጀት ብቆትነት ከሳር ክም ጀሬት ተሐበረ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።